नमस्कार दर्शक बंधु मु चिंटू आपण मानक स्वागत करुच्ची आम चैनल जीसी क्रिएटिव को मो सहित अच्छा सुदाम भाई जय जगन्नाथ। आमे भाविलु कि जेहेतु एबे लॉकडाउन चलची आमे भाविलु कि एमती किछि वीडियो आपण मान पई लेके आसीबु जे आपण माने घरे बसी एंजॉय करि परिबे। वर्तमान आमे आसी पहुंचीचु ये होची छतिया कटक ठू 25 किलोमीटर दूर अवस्थित है मंदिर जाजपुर डिस्ट्रिक्ट रो छतिया रे। चलंतु बिना डेरी करी वीडियो को स्टार्ट करिवा। तो फाइनाली आमे मेन गेट क्रॉस कर सारूँ। ये जो आप रास्ता देखुं ये हूँ राजउआस जो राजाराणी बास करते। तो लास्ट गेटा मुझे देखा चाहिए बर्तमान ए मंदिर आम मंदिर भितर आसी पहुँच सारी। ये हूँ मंदिर भितर पटर दृश्य आप देखुं कैमेरा भाई सुविधा भी रोची लोक मान पीवा पानी सुविधा भी ये रोची। मंदिर बाहर पटे देखु मंदिर रे ताला बर्तमान लगी जेहेतु लॉकडाउन चलती बर्तमान मंदिर रे ताला लगी। तो एबे आमे तो मंदिर भितर तो जाई परिबुनु तापर भी आमे ट्राई करूचु भितर पटर किछि शॉट नवा पई। दृश्य देखिले ये था मंदिर भीतर पट दृश्य थिला। तो चलतु एबे मंदिर जो सदस्य अच्छा सहित किए खोलाखोली कथा हवा। जमीती आपण मानक कहीलु बर्तमान आम आसी पहुँचीचु मंदिर किसी सदस्य अच्छा सहित कथा हवा। सर सर्वप्रथम आप नाटा कह। नमस्कार मु विपिन कुमार विश्वाल अमरावती पटना परिचालना कमिटी मुख्य। सर आम जाना चाहबू कि आम दर्शक मान किसी कहे मंदिर जो अमरावती ना दिए मंदिर अमरावती टेम्पल माने कौन एमती रहस्य रही है कि मंदिर ना अमरावती रहा। अमरावती कहले तो आम रजा नहर अच्छी जो आम चूड़ंग देव नहर जो आम 1000 खिटिया भितर से रजा आम इंद्र इंद्राणी की पूजा करते इंद्र सभा को अमरावती कहुए से अमरावती दुर्ग प्रसिद्ध। आ कटक अमरावती कटक कहले पंच कटक मध्य ये भी गोटे कटक
ସୈନ୍ୟ ଛାଉଣୀ ମାନେ ଯେଉଁଠି ରୁହନ୍ତି, ଯେଉଁଠି ରାଜଧାନୀ, ଯେଉଁଠି ସୈନ୍ୟ ଛାଉଣୀ ଯେଉଁ ରୁହନ୍ତି, ତାକୁ କୁହାଯାଏ ଅମରାବତୀ କଟକ। ଆମେ ଶୁଣିବାକୁ ପାଇଥିଲୁ କି ଏଠି ସାର୍ ପର୍ବପର୍ବାଣି ହୁଏ ବା ଦୋଳ ମେଲଣ ହୁଏ, ବହୁତ ଲୋକ ଆସନ୍ତି। ସାର୍ ଆପଣ ତା ବିଷୟରେ କ'ଣ କହିବାକୁ ଚାହିଁବେ? ପର୍ବପର୍ବାଣି କହିଲେ ଆମର ରଥଯାତ୍ରା ହୁଏ, ରଥ ଆସେ ଏଠିକି, ନଣାଟୁଙ୍ଗି ରଥ। ଆଉ ଦୋଳଯାତ୍ରାରେ ବି ପ୍ରସିଦ୍ଧ ଅମରାବତୀ ମଠ ମେଲଣ ନାମରେ। ଆଉ ବିବାହ ବ୍ରତଘର ଏଠି ପ୍ରସିଦ୍ଧ। ଯାହା ଯେମିତି ସୁବିଧା ତାଙ୍କ ମାନେ 150-200 ପାଖାପାଖି ବର୍ଷକୁ ବାହାଘର। ରାଜା ରହୁଥିଲେ, ତାଙ୍କ ପୁଅକୁ ବାଘ ଖାଇଯାଇଥିଲା, ମାନେ ଶୁଣିବାକୁ କିଛି ମିଳିଥିଲା ଆମକୁ। ସିଏ ବି ଗୋଟେ ଲେଖାରୁ ବି ଅନ୍ୟତମ। ସିଏ ବି ଗୋଟେ ଲେଖା ଅଛି ଯେ ବାଘ ଖାଇଯିବା କଥା, ଯେ ଆମର ଯେଉଁ ପଶୁକଳ୍ପ ରଜାଙ୍କ ଉପରେ ସେ ଇନ୍ଦ୍ର ଆମର ଯେମିତି ଦେଖନ୍ତୁ ନୀଳିଆ ପୋଖରୀରେ ତାର ଗୋଟେ କିଛି ପ୍ରମାଣିତ ଅଛି। ବହୁତ ଗୁଡ଼ିଏ ଲେଖିନ ଭିତରୁ ସିଏ ବି ଗୋଟେ ଲେଖ, ଯେ ସେଇଟା ସତ କି ମିଛ ସେଇଟା ଅଲଗା କଥା, କିନ୍ତୁ ସିଏ ବି ପଶୁକଳ୍ପ ଯେଉଁ ଯେମିତି କହନ୍ତି ଯେଉଁ ବାଘ ଚିତ୍ର କରୁ କରୁ ଯେଉଁ ରାଜାଙ୍କ ପୁଅକୁ ଖାଇଲା, ଯେଉଁ ଦେଖିବେ ପାଲା ଫାଲା ଯେକୌଣସି ଜାଗାରେ ସେ କାହାଣୀ ଉପରେ ବି ଲେଖା ହେଉଛି। କେଉଁଟା ସେଇଟା ଐତିହ୍ୟଙ୍କ ଉପରେ ନିର୍ଭର କରେ, କେଉଁଟା ସତ କେଉଁଟା ମିଛ, କିନ୍ତୁ ବହୁତ ଗୁଡ଼ିଏ ଲେଖା ଅଛି। ତା ଭିତରେ ବି ଇଏ ବି ଗୋଟେ ଅନେକ। ସାର୍ ଆମେ ଜାଣିବାକୁ ଚାହିଁବୁ କି ଯେ ପୋଖରୀ କଥା କହୁଛନ୍ତି ଆପଣ, ନେଳିଆ ପୋଖରୀ ଯେଉଁଠି ରାଜାଙ୍କର ପୁଅଙ୍କୁ ବାଘ ଖାଇ ଦେଇଥିଲା, ମାନେ ସେ ନେଳିଆ ପୋଖରୀ ଏଇଠୁ କେତେ କିଲୋମିଟର ହେବ? 2 କିଲୋମିଟର 1.5 କିଲୋମିଟର ଭିତରେ ବାଟ ହେବ। ସିଏ ବି ବହୁତ ବିରାଟ କାୟ ପୋଖରୀ, ତା ମଝିରେ ବି ଗୋଟେ ଛୋଟ ନଅର ବି ଘର ଅଛି ପ୍ରମାଣିତ। ସିଏ ବି 1000 ବର୍ଷରୁ ଅଧିକ ହେବ। ସେଠି ଗାଦିପାଲାଟି ଯେଉଁ ହେଉଛି ଆମର ପଦ୍ମଲୋଚନ ଗାଦିପାଲା, ସିଏ ବି 100 ବର୍ଷର ସେଠି ମାନେ ଐତିହ୍ୟ ଉପରେ ଲେଖା ହେଇଛି। ଏରିଆରେ ଯେଉଁ ପଦ୍ମଲୋଚନ ଗାଦିପାଲାର ଯେଉଁ ପାଲା ହେଉଛି ବାର୍ଷିକ, ସିଏ ବି ଆରି ଉପରୁ ରହୁଛି। ଆଉ ସୈନିକ ଛାଉଣୀ କଥା କହିଲେ ଆପଣ ପାଇକରାପୁର ଦେଖନ୍ତୁ, କିମ୍ବା ଯେଉଁ ରାଉତା ଦେଖନ୍ତୁ, ବଡ଼ନାଗ ଦେଖନ୍ତୁ, କି ଜାମୁଝରି ଦେଖନ୍ତୁ, ସବୁ ଜିନିଷ ଆରି ଉପରୁ ଆସିବ। ଜାମୁଝରି ଯେଉଁଠି ପାଣି ଝର ସେଠି ସୈନିକମାନେ ରୁହନ୍ତି, ପାଇକରାପୁର ଆସିବ। ଅନୁସାରେ ଥିବ ଆଉ ନହର ବର୍ତ୍ତମାନ ଭଗ୍ନ ଥିବ ଅନୁସାରେ ଅଛି। ଗୋଟେ ରାଣୀଙ୍କର, ଗୋଟେ ରାଜାଙ୍କର ଦେଖିପାରିବେ ଆପଣ, ତାଙ୍କ ସଭାସ୍ଥଳର ପୁରା ଚିତ୍ର ବି ଦେଖିପାରିବେ। ଏଇ ଯେଉଁ ଦେବାଲଟି ଦେଖୁଛନ୍ତି 1.5 କିଲୋମିଟର ଲମ୍ବ, 5 ଫୁଟ ଓସାର, କାର୍ ବି ଯାଇପାରିବେ। ବହୁତ ଭଲ ଲାଗିଲା ସାର୍। ଆଉ ଆମ ଦର୍ଶକ ବନ୍ଧୁକୁ ଆଉ କିଛି କଥା କହିବେ, ମନ୍ଦିରର କିଛି ରହସ୍ୟ ବିଷୟରେ କିଛି କହିପାରିବେ କି? ରହସ୍ୟ ବିଷୟରେ ମୁଁ ଯେତିକି ଜାଣିଛି, ମୋ ଅପେକ୍ଷା ବହୁତ ଗୁଡ଼ିଏ ଆମ ସ୍ତମ୍ଭକାର, ଆମ ଅଛତିଆ ଅଞ୍ଚଳର ନାମୀ ଲୋକ ଡକ୍ଟର ଜଗନ୍ନାଥ ଦାସଙ୍କ ସୁପୁତ୍ର ଟୁକୁବାବୁକୁ, ତାଙ୍କୁ ଭେଟ କଲେ ସିଏ ବହୁତ ଗୁଡ଼ିଏ କଥା ଏ ବିଷୟରେ କହିପାରିବେ। ତାଙ୍କଠୁ କିଛି ମତାମତ ନେବାଟା ବହୁତ ଭଲ। ଆମ ପରିଚାଳନା ମେମ୍ବର ବି ସେ। ତାଙ୍କ ସହିତ କଥା ହେଇକି ବହୁତ ଭଲ ଲାଗିଲା। କିନ୍ତୁ ଏବେ ଆମେ ବର୍ତ୍ତମାନ ଯିବା ଯେଉଁ ଜାଗାରେ ରାଜାରାଣୀ ବାସ କରୁଥିଲେ। ରାଜଉଆସ ଦେଖିବା କଥା, ଆମେ ଫାଷ୍ଟରୁ ଆମ ଭିଡ଼ିଓ ଫାଷ୍ଟରୁ ଆମେ କହିଥିଲୁ। ବର୍ତ୍ତମାନ ଆମେ ଯାଉଛେ ରାଜଉଆସ।
आपण मैंने आसी ट्राए करेंगे बुली पारे बहुत एंजॉय करेंगे जगार ये फीस्ट बहुत फीस्ट हुए बहुत लोग टूरिस्ट मैंने आसते जगह को बुलायापी। ये हूँ से कुंड जो राजा राणी स्नान करती से कुंड। पहुँची सारी बर्तमान ये हूँ फास्ट गेट राजउआसर। आम आपन को सर्वप्रथम कही कि वीडियो को स्टार्टिंग रे हम कही जो रास्ता देखने आम आसबू बोली ये सही रास्ता देखते। कि ये हूँ राजउआस जो जगार राजा राणी बास करते पुओ को जेहेतु कही भाई मैंने जो कही पुओ को बाघ खाई जाता ये हूँ उआस। समय हो जाइए बर्तमान आमको विदाय दिंतु। जदि वीडियो भल लगा ताले तले कमेंट करंतु लाइक शेयर करंतु आ पाखर थिया बेल आइकन प्रेस कर दिंतु सर्वप्रथम आप वीडियो पाई परिबे।